အဲ့တော့ဒီမှာဒီပဇွန်ပေါ့လေနော်ပဇွန်အစိမ့်ပေါ့ဒါဟိုဒီပဇွန်ကဒါတော်တော်လက်လက်ဆက်ဆက်နော်ဟိုဖျာပုံကဓာတ်ပတာထင်တယ်ကိုအောင်မိုးသွင်းသူရိုက်ပြီးဆရာသီမှာတင်တယ်ဟိုထောက်တက်သွားကိုအောင်မိုးသွင်းသူရိုက်ပြီးပို့ပြီးကိုအောင်မိုးသွင်းတော်ရှိတာတော့မသိပါဘူးအဲ့တော့ရေးပြမယ်ဆိုမရေးပြပြနော်သူကဟိုပဇွန်ကနည်းနည်းလက်ဆက်တယ်ဟိုရေးခဲရိုက်ထားတယ်ပဇွန်မဟုတ်ဘူးသူတို့ဒေတာဟိုပါဆိုတော့ဆရာရေးကျင်တယ်ဆိုနော်အဲ့တော့ဒီမှာသုတ်တန်ဒီနေ့ကြသုတ်တန်လေးဟယ်လိုဆရာဟယ်လိုဟယ်လိုဒီနေ့ကြသုတ်တန်လေးတွေဒီမှာသူကသူကတကွက်ချင်းရေးရတဲ့ဟာမျိုးပေါ့နော်အဲ့တော့ဆရာတို့ဒီမှာမျက်လုံးလေးပေါ့နော်တကွက်ချင်းရေးရသူကနည်းနည်းကြာမယ်ဒီပုံကဒါဒီမှာဟွာလေးနဲ့ပိုင်းစကရီးလေးနဲ့နော်ဒီကိုရောင်ကလေးလေးနဲ့မျက်လုံးလေးမှာအနေနဲ့ချန်ပြီးတော့ရေးမယ်ဆိုတော့ဒါတခုချင်းစီကိုသူကကြောချင်းသွားတဲ့ဟာမျိုးနော်နော်အဲ့တော့ဒီမှာဒီပုံကောင်းလေးရင်ရေးမယ်အဖြူချမ်းမယ်နော်ဒီမှာအဖြူမသုံးရေးသေးလို့ပဲရေးမှာအဲ့ခါကျဒီမှာရှိတဲ့ဟိုအသိစိမ့်ပြာရောင်လေးပေါ့နော်စိမ့်ပြာရောင်လေးဆိုတော့ဆရာတို့ဒီမှာအဲကိုဘောဘလူးနဲ့နော်ဒီမှာကိုဘောဘလူးနဲ့နောက်ပြီးတော့ဒီဘက်ကဝါစိမ့်လေးနဲ့ဆရာနည်းနည်းဆက်လိုက်နော် yellow green လေးနဲ့အဲ့ဒါကိုဘောဘလူးနဲ့ yellow green ပေါ့နော်ဒီမှာဘာလို့ဒီအဖြူလေးတွေရအောင်ချမ်းမှာဒါကတော်တော်လက်ဝင်အဲ့ဒီမှာမှသူကဟိုလေးတွေပါလိုက်သေးတယ်။ဟိုဒီလိုအညူသွေးလေးတွေပါလိုက်သေးတယ်။ကျတော့ရအောင်ခြံကြီးရမှာလေနော်။အဲ့ကြောင့်ဒီပုံကနည်းနည်းလေးလက်ဝင်တဲ့ပုံမျိုးပေါ့နော်။တိုက်ချောင်းဒီဒီလိုရင်းဒီမှာလက်ကဒီမှာအောက်မှာထောက်တော့နော်လက်ကိုသေးချဆင်အောင်စေးတာနော်။ပညာရေးတစ်ခုကလေတကယ်စိတ်ဝင်စားဆိုအချိန်ပေးရတယ်ဟိုတပေါ်ရင်ဝါသနာပါရုံလောက်နဲ့တော့သူကဟိုတက်ဖို့တော့မလွယ်ဘူးပေါ့နော်ပြည့်မြဲတဲ့ဝါသနာရှိတဲ့သူမှသူကဝါသနာပါတဲ့လူကတော့သူကသမီးမေဟင်းမေသွားလေဒီမှာဆရာဒါဟိုပန်စီယနာလေးတွေစုနေအောင်မှာပြန်ထည့်တယ်နော်ဒီတစ်ခုကရေပြန့်တာလေးရေမကွက်ဘူးတစ်ခုထဲမှာရေကိုတော်တော်ထိန်းတယ်တော်တော်လေးရေထိန်းအားကောင်းတဲ့တစ်ခုပေါ့နော်ဒီမှာရှိတဲ့အလင်းလေးအကုန်ချမ်းမှာနော်အဲ့ဒါတော်တော်အရေးကြီးတယ်မကိုဘောဘလူးလေးနဲ့တရားရေးတယ်နော်ဒါကျနောက်လာကြရင်လည်းအဲ့လိုဆက်တင်ပေးဦးမယ်နော်နောက်လာကြတော့ဆရာလူကျင်နာလေးရပါပြီဆရာသူ့မဲမရောက်ပါဘူးဆရာပကြီးကားတကားဟိုအသေးလေးတကားဟိုသင်တန်းဟိုစကျင်တော့ပြောသလိုဒီနေ့စိတ်ကူးရပါဘူးဒီစိတ်နေငွေရှေ့ရလုံးအစဆုံးကျင်လုံးတက်တဲ့လူတွေတည်းကနေပြီးပကြီးကားလေးတကားဆရာလက်ဆောင်ပြမဲဖောက်ပေးမော်နော်ဆရာလုပ်ပေးနိုင်တာလေးဆွဲစုပေါ့နော်
เสียบาลูไปไหนเนี่ยเลยเสียเมียเส้นหน้าบาดเลยนะกูต้องไปไหนเล่าเลยเสียมีรถต้องเปลี่ยนไปบุกเนาะแล้วดาลีก็คงใช่เนาะที่มาเกลือกรีนเนี่ยกูบอกบลูเนี่ยเนาะเป็นส่วนหนึ่งมาที่ชัวร์เลยเลยมาวาลีเทอร์เนาะที่ดาลีก็ชัวร์ยาวเช่นมาเนาะเอ้ยอะไรแบบ mà nào cũng là nhiều lý do rồi thì bán tiền là lên tiền thế giờ đi bộ gì mà lu thì cũng đã chạy ra mà gì biết cũng mà về gì biết đó là đi mà cô bố này hòa bình này này nó nó thì nó mà này này nó đã cố vô lên thì nó lên mà đổ lên dạ là vậy nó thế bây giờ bố má gì bây giờ bố má chú tôi đây du hoa na ba được rồi nhà lúc đây được rồi thế khen mà bất thế này bố bố nhà nó hoạt động nào bao nhiêu rồi thì đây là tôi mới khen đâu rồi thì anh này cha cái thằng này bắt đầu thì anh chỉ bảo bây giờ hoạt động nào bao mà bắt đầu lùi anh nữa nữa sau khi mà mau đi bài thể rồi mà đi cả đi đi bố anh chơi อ๋อครับมันเร็วดังดีประกอบบ่งยีได้ยีได้เลยนะเอาเป็นเสียเอาได้ยีได้ด้วยโอเคครับอืมที่มาเราอู้วันนี้เราไปกู้นายกวยเราที่เราจีบยามาบ่เลยนะยังไงเนี่ยจะเอามาสักวันนี้วิดีโอภายในดูดีอะไรบ้าง วันเกิดเจอเลยแต่มาไปอะไรได้ไม่เจอเส้นเรื่องอันบีเล่าป่ะเออว่าสาวมาเลยแต่ชู้ดิลูโปรเฟชชั่นแนลเดียสาวดิมาเราได้ไอ้ฮารีกูเบรสีฮอเบรสีฮารีติดที่ส่งมาปาลีไม่ใช่ว่าทุกครั้งเล่าไปปาลีเนาะ เออยี่เช่าเมียนาก็สายว่าก็โอ้ยี่มาเที่ยนาบ่เลยเนาะถ้ากูมีโอกาสเนี่ยเนี่ยใส่เนี่ยจะบอกสิเออที่จะน่ารีเลยที่ไอ้ probably grew up me me tia peace ka me me no me lu ya ba di ja re ma yo di kuna kuna le di le ko di ka dai ya thau de ka ja ai le ma kuna le bo a si da ma chi bo lo da bo taung nin ba so yin tu a e de chain so yin le ka a si thwat da le ai lu le ka a si pe lo me ya bo ก็เสียรู้ว่ากูไปโยกอะไรเปล่าตัวพี่เลยเสียรู้ว่ายืดยืนได้ยืนสีวันนะเข้าใจไหมตัวจีเนี่ยยืดอะไรตัวสีเดียบ้าสีเดียมาไม่ใจนะที่มาเจอเราคุณอะที่อันยูเนี่ยสีนี้เนี่ยเนาะที่มาที่วาลีนี่ที่มา đi qua thì cái gì nữa nếu tối nay lâu gì mà buồn á giờ giờ tao lâu gì bây giờ nữa
家进来呢，都要进家了。是吧？是啊。哈哈，马上不应的。来了，是啊。ตัวนี้นะเชิงเบี้ยไม่ปงเพียบแล้วดิเป็นตรงนี้ได้เช่านะทีนี้มาเราคุณอาลูกบอกปฏิเดนที่ตาเดนเนี่ยเสียเลือดเดือดอยู่แล้วเนี่ยเบรดไล่ไทยจี้อะไรบ่เลยอาจารย์กูตาจีนะเจ้ามาเบี้ยวอะไรเรื่องเดียวไปสานี่ตัวติ๊กเต็มเลยนะกูว่าจีก็ไม่ใช่เป็นยังยืนอยู่เสียตัวไปเสียน้องมาเสียแล้วไปสานสัมภาษณ์ยาวแทนที่ดูเลยบ่เลยโอ้เจ้าที่เจ้ามาปุ๊บมันเจ้าหน้าอย่างมาเบี้ยวเยอะกว่าเลยที่ผู้มามาจ้าเราคนนั้นกูเนี่ยได้ดูเยอะดูเลยกูเนี่ยกูแท้จีได้เลยดูตรงปากเราแต่เราถึงยากแบบเสียตัวได้น้องนี่เสียยี่เราที่ดูได้จีแล้วว่าจะเราปงยี่มาแยกเฉียงเฮ้ยมาจะติดเล็ดแดงยังจะได้ถ้าออทรามเรย์ยังใหญ่เนาะใหญ่ยี่เราประสบโน้ตอยู่ไอ้ตัวเนาะเปลี่ยนมาตัวเราได้ถึงแค่หูจีได้ขึ้นมาเนาะสแตนดาร์ดไซส์แล้วจีแม่อยู่เนี่ยเนี่ยเดินเอาเลยไม่ยิบย่ามาไม่ยิบย่าไหนมามาปูนะไม่จีไหนไม่ลาปูแล้วเนาะว่าไม่จีไหนมาลาปูอ่ากูเนี่ยดีเนี่ยไลน์อ่ะดิยังไม่กล้าตัวเนเน่ดิมาเนี่ยดีมาดิดีอันนี้อ่ะดีกล้องนี่เหลือจะได้พี่อะไรเสียดีไปกูซาวด์ไลน์เด็ดละเราจะดูอันเด็ดได้อีหลับเชียนี่เราไม่ใจเลยไม่ใจลูกวะเนาะแต่เรียกว่าลูกบังเงินชีเลยเนาะเดี๋ยวดีมาว่าลูกวะเนาะที่เซ็งจ่าเลยกูบอกเนี่ยดีเนาะโอ้เซฟกรีนโอฮามิโอปะเนาะเซ็งจ่าเลยวะเนาะแต่เป็นคนเล็ดดาวว่าดิอคงนี้อ่ะเปียงนี่เหรอันนี้มาตัวยาวนี่ดิกูคู่ยาวหน้าลีดิอ่ะตัวเนเน่ติ่งมุ้ยเลยที่มาตัวจะแบงค์เสียหน้าที่ไปมาจ้าเนเน่ลีหน้าไม่ยันลีเนเน่มาเดี๋ยวทำไม่ยันยาวเลยเนาะแต่นับไปเนาะไอ้ลูกว่าเลยทีละมือเลยได้ลูกยี่ปีอะไรยูทูบชาแนลเลยตะคุณเลวบีดอ่ะตรงว่าเลยเต็มไปหมดชีบอะไรเดี๋ยวเสีย
Yeah, yeah, page web, page group web, page. No, for now YouTube channel, page. Yeah, do, do. You will just go up, you know, people, but look at that, no. We did a little, yeah, we move. Yeah, like COVID, you do the hour, no COVID. ดีโลนั่นไงเฉยในโควิดเนี่ยဖြစ်တော့ဟောငါတိတာလေးအမြဝင်มาဖြစ်မဲ့တော့အချိန်နဲ့ရသွားတာဘောเนาะဆောရီပါဒီစက်ွယ်ပြန်ထက်လို့ပါညံကောင်း เออดมาน่ะวาซิงนี่น่ะตัวยาซิงนี่เป้าป่าล่ะป่ะเนาะดีดีโลวายี้ได้ขาจ้ะแล้วกูอ่ะอย่างแล้วตริถาตัวอย่างอ่ะเนเน่เลยโหปุ๊บเด็ดแผ่กูป่าลงไม่ผิดเลยเนาะอ๋อเล็ดเสร็จเดี๋ยวรู้ပြောจ้ะนะ มาลีนี่ดิว่าเปลี่ยนเนี่ยลีนี่ก็ย่องฉันอ่ะนะตัวแต่อผุเว้ยป่ะน้อมมาอย่างแท้น้อมมาเปลี่ยนตัวย่ามาอผุฉันเด่นน่ะลีนี่ก็ย่องฉันโอเค Tadi macam ini jalan, di mana yang ni dia, yang ni, di mana yang ni nak kunci awal ni, no, kalau jauh mulu, no, di mana jalan, oh jadi orang kabel ini nak baru awal ni. Di bawah jalan ini ada pu,
thing back with an apple pala, thing yellow. Young poo yin. A piabag with an apple pala. Nothing yet. And that's the light one, huh? That's the light you can do both. มันมายังนี่ป่ะเนาะไอ้ตัวเดบ่าเตชิเนี่ยยีอะไรป่ะเนี่ยเตชิเนี่ยจีไหนหมดแล้วดูล่ะป่ะเนาะยีอะไรเนี่ยเปลี่ยนได้อ่ะกาวนะป่ะตะกั่วชิ้นตัวเนี่ยแล้วยีได้ตัวก็อายุเนี่ยกูตัวมันจะไม่ยังบักกูป่ะล่ะ ถ้าจ้าเราหูลูปงลูบายเนี่ยตัวเส้นเนี่ยตัวตะกั่วชิ้นนี่มาเตี่ยเราอ่ะโหปี้เปียงยีอ่ะนะเนาะคุณน่ะชุกินจ้าเราไอ้หลูမျိုးเตี่ยคุณน่ะชุกินตัวด้วยมานอกก็ว่าดิป่ะไอ้จังไอ้ไอ้ไม่ยีหรอกเนี่ยไอ้ไอ้อกงตู่เตี่ยไม่รู้ตัวเนาะทีนี้เนี่ยป่ะปู่เมียมานะสีแซ่คนเลยเมียอ่ะเออๆเตี่ยไปมาได้อจีเมีย ก็ตีนี่ไม่ได้หรอกไอ้ตัวแล้ว เอาเงี้ยเจ้าเดียวได้มาแต่ว่าตะเบียนเนี่ยนอกเปลี่ยนได้ไปเอาเงี้ยตัวละไม่ใช่หรอกนะแล้วเสื้อกางตัวตาเอาหน่ายยาอีกแล้วเนาะโอเคป่ะเสี่ยท่านนี่กูอ่ะตะแกอมากันเสี่ยได้เว้ยเนาะคิดดูเนี่ยท่านนี่กูอ่ะเสี่ยโอเคป่ะเสี่ยนะแต่ว่าตะเบียนเนี่ยนอกแล้วเปลี่ยนเอาเงี้ยตัวละไม่ใช่หรอกนะ เดี๋ยวว่าเบียวอะไรเดี๋ยวยังโพสต์เสร็จนะแต่เอาใส่ตาเยอะอะไรสีเปลี่ยนดูจีเจเอาเงินบัวเราจีเจจูด้ายมาด้วยชานี้ไม่ใช่หรอกเดี๋ยวไม่ใช่ตาเลยก้าวเลยเสียจะมาจะพงเปลี่ยนสวยเจียวมาเอ๊ะเอ๊ะเจ้าเลยมาด้วยกันลูก แต่สวยเปียรอเนเน่กว่าสวยจริงๆเปาะโอเคอะเราจะเสียมามอติเวชั่นบ่ดาเรียดูอัดเลยเนาะถ้าสิชีเนี่ยตะบายยืนซวยเลยอ่ะดาถ่าตัวเลยอ่ะเนาะกูอ่ะโหลอลุปอละเนี่ยนามอชาเนี่ยลุตัวหมอดีญาတော့ညิ่แน่มาတော့ยัดถ่าอ่ะปี้เนี่ยยัดถ่าอ่ะปฏิญาณไม่ใช่ อยู่หาမျိုးอ่ะจ้ะတော့ตะบายยืนตัวละเนาะอย่างกู้ล่ะเนาะเนเน่ขัดเลยสิอย่างกู้ล่ะเนเน่ขัดဟုတ်တယ်ဒီမဒီပုံမှာအဲ့ဒါပဲအယောင်တွေอ่ะလေ
young Sierra me and dad, but the young, the young, the young, young, a banana and yammy. No, no, Yaga, do you, or primary suska, bear ladder, or wow, no, a new nephew line, yam, mayana, yola, and yammy, a hard or color sensation or lure, no color sense, no, I can't will do it. ဒီမှာတရားအပြာနဲ့မယန်းလေးနဲ့ရောဒီမှာတရားနဲ့ပရက်ရှင်ဘက်လေးနဲ့ကူးမှာဒီပုံမှာခတ်တာအဲ့ဒါပဲနောက်ပြီးသိရှိဘူးဒီမှာအပြာ ตัวมาประสงค์ตะกอนตลอดยีอ่ะเนาะเออตัวตัวอ่ะดีสะลုံเนี้ยมาแล้วตู้เยอะกว่าตีตรงเนี้ยตู้เยอะกว่านี่เปลี่ยนเทนเนี่ยตัวไอ้เยอะแกท้าไล่ไปแล้วดีมาดีแบบก็หัวลีดิเนาะตู้ชะเราหัวลีดิปองตัวเนี่ยหัวลีเนี่ยป่ะเนาะแล้วประสงค์ตลอดอกองจีดิ เนี่ยเสียไอ้ลูกก็ยันดาเรียนจริงแล้วจริงแล้วป่ะเนาะอันนี้เปาะปะยีปะแล้วป่ะเนาะเสร็จสอบหมดเปาะมาพี่อย่างเนี่ยกูตัวแล้วตัวที่ประมาณที่มาดีกว่าพี่แล้วที่ประมาณว่าว่าอวาลีเนี่ยกูตัวไม่ยันลี Yama Madua Wali Bali, Kuboli. Young Lia, they you let us at the Bomuli. He take Minita Gaunabana. นั้นสู่เลยดิโหตะแกโหยีชูได้ยีควัดแท้อูจี้ได้กระไหนด้วยอยู่ล่ะเน้นว่ากระไหนหมดเป็นในกระนั้นตะดอกจี้อ่ะดีโลปะซนนี่โหดิปะซนดอกจี้เสียร้องไงร้องอโพยะญีอโพยะญีอังเหงตรงอโพลีอ่ะปะซนไปติฉะร้องดีโลปะซนนี่ตัว ပြုတ်ကျွေးတာခေါင်းမစားခိုင်းအသားကြီးပဲစားခိုင်းတယ်စားသွားပြီအဲ့လိုလေတဝထိုင်စားဘူးတက်လက်ဆက်ဆက်ဘာပစုံပိုက်ပြီးခြားတော့ချိုးနေမှာပဲစီဟာချိုးရတကယ်လက်လက်ဆက်ဆက်လေအဲ့ခေတော့ဘောလေပေါ်ငယ်လဲငယ်ပါသေးတယ်သူက ถ้าใจจะหลอกซะตากูอ่ะกูอ่ะหลุดอ่ะโหอวะถ่ายตากันเนาะข้าวนี่ไม่ซากันโหดิวันเป็ดมาตัวอตาอยู่ถ่ายตากันได้ซาเส้นบลาซาตัวมามายะตะลีบัวแล้วซาดาบ่วะเลยซาနိုင်တော့วันละสัตตาเลยไอ้ตัวยีจีเลยเป็นเลยซาเลยอ่ะเสียละตันนี่เพรสชั่นบลูล่ะยังย่อดีล่ะเสียเอ้าซาเลย ပေါ်လက်တန်လေးပေါ်ထောင်သွားလက်တန်အပြားလေဟာလားဟုတ်ကဲ့ရှင်အဲ့ဒါကဟွာလေဟွာဒီမှာဟွာအော်ထရမရီအော်ထရမရီနော်အော်ထရမရီအပြားအပြားထဲမှာနည်းနည်းလေးမယန်းလေးနည်းနည်းလေးပါဟုတ်လားဟုတ်ကဲ့ဟွာနည်းနည်းလေးအပြားဘက်ကိုလေးပါပါဒီမှာလဲဒါဆိုရင်နည်းနည်းစိမ့်ပြဘက်ကိုပါဒီမှာဒီမှာကြတော့ဟွာလေးနဲ့တွားမှာပရက်ရှင်းနဲ့တွားမှာအဲ့လိုအယောင်လေးကတော့တွေ့ရတယ်သူကလေတွားဒီမှာစိမ့်စိ
ဒီမှာဒီဂျပန်ခေတ်ကဂျပန်ကြီးကလိုင်းဟိုကြက်တီးသူကဟိုဖန်ခိုင်းတာဟိုဖန်ခိုင်းတာမလိုက်ဖန်အချိန်မတော်ချင်းတော့အဲ့တော့နောက်အဲ့လိုဟိုဖြစ်တော့ခဏခဏဟိုဖြစ်တော့ဓာသားတွေကြက်ကိုလှောင်နာတာပေါ့ဒီလိုလှောင်အကြက်ဟာလို့ရှိတယ်ဆို
ในญี่ปุ่นสิบุยาบาเลยสิ่งนี้ได้จะมาซ่าจริงเลยอะไรตัวหลุดท้ายจะไปพันบีสิ่งนี้ได้จะตัวที่เล่าหน้าแล้วก็จะเราเราตัวสิ่งเดียวมาว่ามันพิวกว่าเนาะอันนี้มาพิวร้อนเนี่ยจะกูจะจริงพันเชฟเลยแต่เลสเซอร์มึงก็พิวราบเลยเสียดีบงอากาลากุ๊ดองยีบุ๋มเลยเสียเออเสียยาตะเรายีบีบาเมเนาะโอเคว่ะเสียยาตะเรายีบีบาว่าอะแต่มาเปี่ยวไปดิเนี่ยเวสุดาเมเสียเออเออดีบงอ่ะแหละด่ากูอมุตินตูกูรันย้ายท่าเวไอ้หัวอ่ะแหละบาแม้งก็ไม่ตีกูตะแกหัวไม่รู้คอปี้ไรต์โดย่อด่าท่าไรต์โดกูรันย้ายท่าระปုံเนี่ยไอ้ตัวย่อน่ะตลอดกว่าจะဒီမှာကြတော့ set green လေးပါနော် set green လေးသူအစိမ့်ဒီလက်တန်ကြတော့အစိမ့်ဖြစ်သွားပြန်ဟောသူကလေအဲ့ဒီဘီနပတ်တဲ့ဆိုင်ထချဖွေပြဖတ်အောင်နဲ့ထပ်ပေးနိုင်နော်လူပေါ်ကိုမင်းသမီးကားတဲ့ပုံလေးရေးပြပါအောင်မနော်အဲ့ဒါနဲ့ခက်တယ်လို့ခောက်ဆရာအဆုံးကြည့်အောင်ပါနော်ကျောင်းရအဆုံးမြင်ဘူးအောင်ကြည့်အောင်ဟိုဘက်ကျတော့ तू ကလိမ္မော်ဘက်လိမ္မော်နဲ့ခုနရေလောကနဲ့ရောတဲ့ဘက်ဖြစ်သွားပြန်အောင်ဒီဘက်ကျတာနော်နည်းနည်းလေးဖိတ်ရှည်ကြည့်ပေးနော်ဒီဘက်နဲ့ကြာဟုတ်ကဲ့ပါဆရာท่านนึงกูชื่อมาแล้วทั้งนั้นโอ้โหเนี่ยเนี่ยเนี่ยโหหาตานอกๆเปียวเนี่ยเนี่ยโหนอกๆเตี่ยวไว้จังอ๋อไอ้เมียเมียตลอดใส่มาหมกป่าวพี่พยาเต็มเลยหาตาเลยไอ้ลูกแล้วท่านนึงกูก็พยาเต็มหมดจังมาวะเสียเนี่ยจริงดีมากเลยเสียโอ้ชื่อมาเลยเสียเสียน้องจะชื่อมาสรุปแต่ไม่ทอดอ่ะว่ะชื่อผมดีๆอย่าပြောด่าว่ะนะเสียอ่านเนี่ยมาสรุปไม่ไปจ๋าว่ะเสียโอเคโอเคผมดีๆอย่าပြောด่าว่ะอะไรตัวโอเคชื่อเสียครับเสียจ้ะတော့ดิไอ้อาจารย์ยีปะได้แต่ก็จ้ะတော့ผมอาจารย์ยีอ่ะไม่กลัวยีเนี่ยคุณน่ะเลยคุณน่ะပြောမျိုးသမီးอ่ะตะนายปี่ว่ะนะคุณมาซะเลยถึงนะกว่าตะนายปี่ครับเสียเสียอะไรสาดเนเน่จ่าแล้วปจีว่าพี่มาใช่ๆโหดว่ะไอ้โหมาบาสรเสียโหมาส่วนดาปုံมันส่วนทฤษฎีตบอดิยินชินปะชินปะในคายีปะชินปะเออไอ้อันเนี่ยโหเจ้ามาส่วนนี่แหละ7นาทีโทรว่าเนาะไอ้ตัวนี้มาနော်အဲ့တော့ဒီမှာဒါဒီမှာကြာဟိုလိမ္မော်နဲ့ yellow အကာလေးနဲ့နည်းနည်းလေးသူအဝါပြက်လေးလိမ္မော်ပြက်လေးပေါ့နော်အဲ့တော့ဒီမှာသူကအဲဒီနားလေးမှာဒီဘက်ကမြင်သူအယောင်လေးတဲ့ဒီဘက်မှာကြာဝါနဲ့သွားမယန်းအယန်းနဲ့သွားမယ်နော်အဲ့လိုလေးဖိတ်ရှိတယ်အယောင်လေးတွေ့ပြီးတော့လေဒီလိုပုံမျိုးကြာတော့ဟိုရတယ်ဟိုတပိုင်းချင်းကြီးလို့ရတယ်တနအီရရင်တနအီဘာမအောင်လို့မတော့ပြန်သွားလို့ဒါပေမဲ့ပြောမှသာပြောတာပါပကြီးကြီးကဇံဝင်သွားလို့ချင်းတနင်္လာနေ့နှစ်နာရီကြီးထိုးကုန်လာတယ်နော်ဟုတ်ကဲ့သူဟိုအဲ့လိုခဏလေးကြည့်ဘူးဟိုအချိန်ရမှကွာအိတ်တိုင်ပါတယ်မအိတ်ချင်တော့ဘူးလေနော်ဆရာဒါကြတော့ဘာ method လို့ခေါ်လဲဆရာဒါ dry method ပေါ့နော် dry method ဟုတ်ကဲ့ dry method ဆိုတော့ तू ဟိုလေတခုဟို dry method ရှိတယ်နော်ဟို wash method ရှိတယ်အဲ့ဒါလေးတော့ဆရာနဲ့အစုံရေးပြပါမယ်နော်ဆရာရတဲ့အလုံးရေးဆိုပြီးတော့လေ wash method ဟုတ်ကဲ့ဟုတ်ကဲ့ drying wash method ရှိတယ်နော်အင်းကောက်မှလာသိကျင်တာလေးမေးဟုတ်ကဲ့ပါဆရာဟိုဒီမှာ time မစွဲနိုင်ပါမယ်ဆရာပြတာကိုတော့လှဲလျောင်းပြီးတော့ကြည်ရတာဆိုတော့တစ်ချိန်လုံးကြည်နိုင်ပါတယ်ဆရာဟုတ်ကဲ့ဟုတ်ကဲ့ဟိုလားမသိဘူးဟိုဟာဘာလို့ခင်နီလာအေးပါဆရာဟုတ်ကဲ့ခင်နီလာအေးဟုတ်ပါတယ်ဟုတ်ကဲ့
โอเคครับเชิญเสียเจซูครับเสียโอเคนะเดี๋ยวเราสวยกาวเนี่ยดากูว่าดีด้วยจําใหม่มากาวเนี่ยเดี๋ยวมาคินนายนาวูจีเสียหว่าลิเสียเล่นไปอยู่มั้ยเนาะอาจารย์หว่าลิโอเคครับเอาตัวมาคินนายเอลูอเชิญยาตัวเสียเสียหว่าลิจีหว่าลิไปบ่าว เนี่ยอัญญะตัตตาปုံยิ้นได้มาดิโอเคสิโอเคเนาะเนี่ยဒီมาဒီมาဒီมาဒါအမောင်ပေါ့เนาะအမောင်ရဆရာဒီมาဟိုပရက်ရှင်เนี่ยဒီဘန်ပါနေပေါ့เนาะဒါအမောင်အရင်ပေါ့လေဒီဟာလေးဒီမှာတချို့အဖြူလေးခြံတာတော့တော့ဟိုမလိုရင်ပြန်ပြိတ်မယ်ပေါ့เนาะ ဒီမှာဒါလေးတွေကသူကခြံသိနေတဲ့ဟာလေးဆိုတော့ခြံမှရတယ်ဒီသေးမှကြာအဲ့ဒါလေးတွေကတော့တော်လေးသတိထားတာပေါ့เนาะကြံခဲ့ဖို့လိုတယ်အဲ့တော့ဟိုနှစ်ပြန်ကြရင်နောက်တစ်ပတ်ရေးမဲ့ပုံလေဟိုကြိုတင်နားပေးမယ်လေတချို့ဟိုဖြစ်တဲ့လေကြိုရေးခြင်းရေးကြည့်လို့ရအောင်เนาะခုနကဟိုအရင်ကိုဟိုဟာလေမမတ်နယ်ဦးတို့ဟာတို့စမ်းလင်းကိုတို့ချို့ချို့ จุยขึ้นได้ดูเลยนะยีจิเลยอ่ะโอเคครับเสียโอเคเสียครับไอ้ขาจ้าก็เลยเสียยีเนี่ยปากกว่าเลยเนเนเลยเปลี่ยนเปลี่ยนมีหัวสั้นขึ้นเลยอ่ะครับเนาะปิจิซะยีบัวเสียไอ้โหลยงจีมุโกกูไม่ใช่ล่ะบ่เสียไอ้อสะแค่นะอ๋อเออว่าจောက်เลยเสียหอกครับโหยงจีมุก็เลยกูก็เลยยงจีมุดูได้ซวยสิบ่รู้เนาะมีสนิทดีติบ่รู้เลยบ่เนาะ နောက်ကိုလိုပဲဟုတ်เสียရေးပေါ်ရေးပဲလေလိုတယ်เนาะရေးပေါ်ရေးပဲเนาะရေးပေါ်ရေးပဲအတိပေါ်တိပဲဆိုတာလေပမာတကားမှရှိတာပေါ့เนาะဟုတ်เสียဟုတ်ကိုမအဲ့လိုကိုနဲ့ဝါသနာတူတဲ့လူအဲ့လိုမိတ်ဆွေတွေလက်ရှိဖို့လိုတယ်ညွန်ပြမယ်ဆရာသမားကောင်းရှိဖို့လိုတယ်သူကဟိုပညာတခုကသူကအဖြတ်လက်တွေအများကြီးပြီးဆုံးဖို့လိုတာနော်ကိုကပကြီးဝါသနာပါတယ်ကိုကသွားပြီးတော့ ဒီနေ့မဆက်ဆက်တဲ့အခြားနေပေတခုမှကြာလဲကိုလုံနေတာကြာတော့ဟိုဖြစ်တာဘူးเนาะအားပေးမှာမဟုတ်ဘူးအဲ့ဒါပြောတာပေါ့ပရိလူပါဒေတာဝါသာတော့ကိုနဲ့လိုက်ဖက်တင်တော့ရက်မှာလဲကြီးဖို့လိုတယ်ပေါင်းတင်မိတ်ဆွေလဲเนาะတလင်အနာမိတ်တာလဲလိုတယ်ဟုတ်ဆရာတယောက်တည်းရင်းနေလို့မရဘူးတို့ ကြီးတာတော့တယောက်တည်းပဲလေဒါပေမဲ့ကိုကကိုပကြီးနဲ့ပတ်သက်ပြီးကိုတိုင်ပင်မဲ့ရင်ဖွင့်မယ်ဝီပန်းမယ်ဆွေးနွေးမယ်အတိုင်းဝိုင်းလိုတာဘူးသူကသူတို့ကပေါင်းနေသက်သက်နေကြတော့ပါဆိုတော့ကြီးတာတယောက်တည်းမှန်မယ်အကျန်တဲ့ဟာတွေမှာတယောက်တည်းမရအောင်ထောက်ပံ့ကောင်းနေလိုတယ်မိတ်ဆွေကောင်းနေလိုတယ်ဒီမှာကြာလက်တန်နေလိမ်မော်လေးနော်အဲ့ဒါဒီကနေ့ဒီမှာလိမ်မော်နဲ့ဆရာအယောင်နဲ့ချစ်
ဒီမှာတရားဘန်လိမ်မော်တဲ့ဘန်ဆီနိုင်နေတဲ့ထဲနော်ကျောင်းတော်ကတော့ရှင်းတယ်ကျောင်းအင်တာဗျူးမှာဒီပကြီးကျောင်းတက်တာတော့အင်တာဗျူးဖြေရတော့ဆရာတွေကတော့တခါလေးဒီတက်ပါလို့အတင်းဘာမှမဆွဲဘူးဒီမင်းချမ်းသာခြင်းတော့မင်းဟိုဘင်းဖြူမောင်ခိုးလို့လက်နဲ့တွေဝါးဝါးရဲ့အဲ့လိုချမ်းသာတဲ့နေတိုင်းအချာလို့ပကြီးရေးပြီးတော့ဟိုချမ်းသာခြင်းတော့ပကြီးရေးပြီးတော့ချမ်းသာပြီးတော့စိတ်ကူးဟိုစိတ်မကူးနဲ့ပေါ့နော်ချမ်းသာတဲ့အလုပ်တွေချားရှိရပါနော်ဒါမင်းကိုတကယ်ဝါသနာပြင်းပြမှယုံကြည်မှတဲ့အဲ့လိုဆရာကြီးရလေဆရာလူတဲ့ကိုပြောတာညပဇွန်တော့ခင်တော့စားကြလိုက်ဆရာဆရာတော့ဒီမှာအယောင်လေးတည်းလားဟွာလေဒိန်မောကနေဒီဘက်မယန်းလေးနောက်အဲ့ဒီအဲ့ပဇွန်လေးပြုတ်လိုက်ကနန်းပြုတ်လိုက်ပြီးသားဆရာကြီးပြခြင်းလေးဒါပေမဲ့ပုံအရင်ကောင်းကောင်းမရှိလို့အဲ့ပဇွန်တို့ကနန်းတို့ပြုတ်လိုက်နေအရင်ရဲပြီးအရင်လှတာဆရာအရင်တခါတော့ရေးပြဘူးတဲ့ရေးပြပြီးတဲ့ပုံနောက်တစ်ပတ်ကျပြတယ်သူကအဲ့လိမ်မော်ရောင်တန်းသွားပြီးတော့လေဒီမှာကျတော့ခုနကိုဘောဘလူးလေးတဲ့နော်ဟိုအကုန်သုံးွေသတိရတယ်သူဆိုစိတ်ဝင်စားတယ်သူကခီးသွား
น่ะเดี๋ยวดีมาอย่างนี้ดิกูตัวละนี่ดีนาลิมาเดี๋ยวดีนาฝาลิเนเน่ชิ้นละนะดีตะกองดีนาอผู่นี้ดิชั่วลิเนเน่ปูเจนน่ะถ้าอย่าน้องมาเปลี่ยนหว่าลงกูไหนโทรอ่ะแต่บ่ต้องตะกองไม่พี่ดิ ประสงค์ว่าไอ้เหล่าจี้อ่ะกองเสียอะเปิ้นมาก็ไม่มีมูเตียวอ่าสิเด้อกันเลยกูจี้เป็นเลยเป็นเลยประสงค์กระนั้นเนี่ยจี้เด้อกระนั้นกระนั้นเสียเปล่าบ่าล่ะคุณน่ะดิชูเนี่ยจี้กูแท้ดิพลาเนี่ยจี้เด้อกระนั้นสิบาดมาเป็นเลยกระนั้นว้าวไอ้เหล่ากูจี้ดิมีมูเตียวสิเป็นเนี่ยจောက်ประสงค์ว่าจี้ดิ แต่เสียยี้เนี่ยถ่าแท้อยู่จี้แต่เสียแล้ววะเนาะดิประสงค์ดาต่อจี้เลยจ้ะเจ้าประสงค์ไอ้แท้ไม่อยากจี้เสียด้วยอ่ะโหมีบ้าดิอ่ะไอ้โหเป็นเลยนาเนี่ยหนีได้อ่ะตัวเสียไอ้อะไรอ่ะไม่รู้เลยนั้นกูอ่ะกูอ่ะญาตาตัวไม่มีกูอ่ะกองจี้ห่มได้เสีย โอ้เป็นไงถูกเลยลูกเนี่ยยอมมาแน่ท่านล่ะไอ้อะไรอีกเราไม่รู้ตะกองเนี่ยลูกเนี่ยยอมมาแน่ยุ่นเนี่ยท่านเอาจีตะกองเนี่ยตะกองเนี่ยเอาเสียน้องมาลาเลไลน์เนี่ยจีบอกเลไลน์เนี่ยตัวเสียแล้วเนี่ยเนมานี่แล้วโหเงี้ยว่าจุ่นนายเยอะเป็นแล้วก็ไม่มีมิงลาวะมิงลาวะ แต่เจ้าหน้ากูเอาโมดูมาอะกูมาไม่อีเปียวลงหมดแต่ละราศีอีประสงค์มึงยี้นี่แหละสู้กูเอาโมดูเนี่ยประสงค์เฮาได้กูเอาโมดูเปียวมันกูก็เลยกูอ่ะกูตะนี่กูอ่ะมาเอาไม่ว่ากูโมดูเนี่ยไอ้คุณน่ะกระเซ็ดตัวนี้กระนั้นเอาไอ้นี่กูปิ๊ดท่าล่ะนี่เราไอ้น่ะนี่เราว่าผิดดีแหละแต่ไม่ตัวว่าผิดนี่แหละตัวตะเกรอะผู่บ่มาตรงนั้นปูก้าวมาอย่าง ဒီပုံလေးတော့သဘောကျလို့အရင်ကရေးမယ်လို့စိတ်ကူတာဒါကိုယ်ကမိုးသွင်းရိုက်ပူတာဆိုတော့လက်ပတ်တာတယ်ပြန်ကောင်းလို့ရေခရိုက်ကနားမဟုတ်တာဒီမှာကြာတဲ့လားဒါလေးကဟွာလေးဆရာဒါဟွာလေးအဲခုနကဟွာလေးချက်သွေးနေလေဟောမိုးသွင်းတဲ့နန်းတဲ့တော့ဒါသွေးကောင်းတဲ့အတူပေါ့ เอาสั่นลิงโกโลโลเนาะไอ้เราดีมาอเปียลีเอาไลน์กောက်ပြီးတော့ပို့လိုက်မတရိရတယ်ဒါပေမဲ့ကိစ္စဆရာမှာချိန်ကွန့်ကိုလိပ်ပတ်မလဲဘူးတရားတယ်လှုပ်ချင်တာတွေအများ ဟိုဘက်မှာကြာသူကနည်းနည်းခုနအစိမ့်နဲ့အဝါနဲ့ဒီဘက်ကိုလေဒီဘက်မှာကြာအရောင်ကဒီဘက်အစိမ့်နဲ့အဝါနဲ့ပဲကူးသွားပြန်အောင်။ဒီအကြောကြီးတော့မထည့်ဘူးနော်။ဒါဆိုသူကပုံမှန်ကန့်နိုင်လာခံတယ်။စိမ့်နဲ့ဒီမှာခုန yellow ကအဝါနဲ့ the green ไอ้ตัวดีมาเลยไอ้ตัวดีมาตัวนี้มันจะอย่างนี้ตัวไม่ฉောက်ตัวกูโหลกองไอ้ตัวดีมาดีมาไอ้ตัวไอ้สีนี้เว้ยเนาะสีนี้เนี่ยโหเยลโลกาลีเนี่ย Sap Green นี่เนี่ยทีนี้ดีมาอผู่ตาลีนี่ฉันที่ตัวมาแล้วไอ้ลูกเว้ย เนาะไอ้เราดีมาตัวผิวเล่เลยแจ่งอ่ะมั้ยดิผิวเล่มาตะชั่วเล่ก็ปี้เนี่ยเนาะเปลี่ยนอู้มาล่ะอกုံลงเนาะผิวย้ายท่าหมดกูก็โดดๆแต่ว่าอย่า
di bawah ye je ni aja, kau mahu tu, di ni mah ye je dah. Di mah tu ye hua li. Ya dah ya, lah. Ada siapa? Ya lo punya. Aha. Nah, elok di mana api ali, mana? Di mana kubu belu tiga tahun nanya. Di mana kubu? Di mana dua di mana? Di mana seni ali, mana? Ya dah biar nama ni, siapa? Okay, tinggal ni ada rumah di kawan. Yang ni leh cium dua kiri saya. Emak, oh tu yang ni leh. Oh, kubur green, orang kata sabi dah tinggal ni tu bukit leh cium. Di mana? Di mana jalan? Jadi tu awak cakap tu, saya juga kau nak tu awak nyuwi memalau. Di mana saya ni si ni tu lah sekarang jual. Saudan, oh dongdong kuat, oh air saudan, oh oh tadi nyawri saudan, biar saudan dongdong jilu ya. Saudan, oh jima bau biar ramu, tapi tak kuat ni siapa boleh digajar pada kalau malih. Tak kuat kau mu, si kau mu. Aku di ni ah, tak kuat di hari ni ah, di dia kongkai ni ah. Kalau licin ah, lo jaga barai, no licin ah, dong dong wah. No, kena tangguh si lo, putan di lo. Macam, macam ni ni wah pilih ni, lu kena makan dah. Macam lau jiwa mahu siapa. Tadi jangan ni ni di mana. Papa lipian okey, no dah. Di mana lor, macam ni ni, yang ni ada tu di tu di dalam luar. Di mana dah amau ni, bukan? Dah terlalu mana ni bola. Bukan jadual sesi cembir ada bumi. Piu dia malu ada, piu dia pin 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 dia mana? Oh, nak siapa piu? Di bawah ayah ya masih. Hmm, wah, saya nunggu bang Milan. Lain macam dia.
No, I don't know. ဒီပူလုံးလေးဖြည့်လိုက်နော်ဒီကိုဘောလေးနဲ့အစင်းလေးနဲ့ဆက်ခွင်းလေးနဲ့ပေါ့နော်မင်းနဲ့ဒီနေရာလေးတော့ခိုင်းတင်တဲ့ရက်တွေထဲကိုဒီ ဒီမှာခုနကကိုဘောလေးအရင်ခံလိုက်မယ်ဒီမှာသုံးပြောင်လာလေးတွေချန်ပါနော် အဲ့တဲ့ဟိုခုနရေလိုအကာလေးနေနေပြန်ထည့်မယ်နော်ဒါရေလိုအကာလေးအောင်မြင်ဦးရရှိလားအောင်မြင်ဦးတပည့်ကြောင့်အောင်မြင် အဲ့တော့ဒီမှာကြတော့မှာသူကဒီခုနရေလိုအကာဟွာလေးတွေပြန်ထည့်နော်ဒီမှာလည်းဒီလိုပဲအပြာလေးတွေပြန်ထည့်အရောင်လေးနော်ကာလာဟွာလေးတွေပေါ့ဆက်လို့ blending ဖြစ်သွားတော့နော်ဒီမှာကြီးနဲ့ရောပြီးတော့ มาแล้วดูก็เดี๋ยวมาดูอเลมาตัวเอาไว้เปี่ยวแล้วนะ ถ้าจะตัวตะบายจริงๆอะไรหาเนี่ยดู ဒီနေ့မှာအယောင်မကူတော့အောင်နည်းနည်းခြံထားမယ်ဒီမှာဒါကျလို့ကလေးနဲ့ပြန်ကူဒီနေ့လေးမှာဒီနေ့ဆရာဒီနေ့မနေ့ကတင်တာတယ်နော်ဟိုကလေးအဲ့နော်လေးကျအဲ့အဲ့မှာဒီ นี่คือที่ยีน่ะไอ้อสุไรตัวมาร์ไกตัวไอ้หว่านี่โหที่อย่างนี่แหละหว่านี่
young new, you can get there, said the young year, whatever, see a young poet or young. Now you are. Hinda bra young over. Familian. Oh, you can get there, go to Bawa, a young new. เสียดีบ่มาไม่แย่เลยเสียบ่ปะเป็นเนี่ยไล่ล่ะเสียบ่เอาแล้วเนี่ยไล่ล่ะเสียอืมอย่าบาดิบ่เอาเนี่ยผู้ไล่ไม่ได้มาเนี่ยเนเนลีหัวไปโหดีโหขยันบ่ดิขยันที่อย่างขยันบักกูเนเนลีปูป่าแล้วตะบอรอสิยะล่ะอ๋อโอเคบาเสียมาเสียบ่าหมดอย่างย่อต้องดาเลียฉันน่ะชั่วเลียเปลี่ยนอู้ But the Lejoy Malapia now, no. And I do other ma. Same the Alibi Hada, who bob Lude or the Walibian Tewa. No, and a dinama jarro, who dina Wali Jaroma, Pansiana Libian Tedema Pansiana. ดาบันเซียนอะไรเปลี่ยนแท้นอกจากจะดิบ่มาดากูบ่บลูเว้เนาะกูบ่บลูเปลี่ยนน่ะเลนี่ฉันเนี่ยกว่ากูบ่ดีปัจจีตบอทีโอรีตบอเรียแหละตั่วแหละเนาะยีดีตบอเรียแหละกว่ากูจีเลียงอย่างนี้เนเน่ตั่วอ่ะปะเนาะเออตัว เสียคนน่ะเจอได้แท้มาเลยเนี่ยจ้าไล่ตะโลเวตาอ่ะ6ยีซ้วยล่ะบ่เนาะโอเคเสียปูนบ่ซ้วยเลยเบลอปอมิวอ่ะหลูอ6เนี่ยยีซ้วยล่ะปูพี่แล้วตึดต่อเลยซ้วยหาမျိုးเนี่ยอะไรเสียอเมียนนี้เนี่ยเปล่าไปบ่อ๋อหัวบ่เสียรู้อ่ะดิตะบาว่ามาเลยคุณน่ะหลูบ่มูยออ่ะเลยไตเตเน้งจ่าเลยเนาะนอกคุณน่ะโหโหรัวอ่ะหม่องเหมียเลยวีลีวีลิ้นผิดเด้นำเนี่ยนี่ ว่าบ่เนาะเอญญะนี่ว่าบ่เนเนโหเต็งตอกได้เฉยบาญญะตะดิขึ้นมาไอ้ตัวนี้อ่ะเนาะพี่รอโหนุยาที่ตัวผ่องไทโหผ่องนี้ท่าได้ดีไตเตไอ้อะไรမျိုးเนี่ยอสูเนี่ยปูไล่ตาปะเนาะตัวมามูยัวละมูยัวละมาตัวมูยัวไอ้ตัวตัวโหโหหัวเนี่ยย้อตัวไปดิไอ้แล้วมูยัวละเนาะหนิวจ่ะเลยปะดิ เนาะนี่บ่มิวบ่เลยเดี๋ยวสิมาเนี่ยไม่ใช่สนุไม่ใช่บ่ดิฟอกบ่เนาะนี่จ่าเลยโหมิวจ่าเลยเนาะต้องอย่าติมาส่วนมิวจ่าเลยมะนะคินโหยวนนี่แหละโหรึมเป้เนาะอันนั้นซ้อๆวีลีวีลิ้นเนาะเนี่ยดีโตคุณน่ะโหดิโล ดิบุยไดเดผ่องท่าเดตะดิเพียงบ่ไอ้ห่านี่อ่ะอสูยีนี่เนี่ยปูไล่เป็ดอ่ะตัวย้ออ่ะเนาะแล้วพี่แล้วไอ้หลูไม่หุบเบเนี่ยกูอ่ะโหยีนี่อะตะเมนกะอสูเนี่ยยีจินเนี่ยยีรู้ยะเลยโห
ဘုခုနာတော့လိုက်ဖက်တာကိုပြောတာပေါ့နော်ဟိုနော်အဲ့တော့ဒီမှာနော်အဲ့လိုတဘာဝမှာတော့အဲ့လိုဟာတွေကပို့ပြီးတော့ရောနှောပြည့်ပြည့်တဲ့နေသားတွေကအစူရင်းနည်းနဲ့ပို့လိုက်ဖက်တယ်ပါနော်ရေပုံရအပြင်ပေါ့ဘယ်ဒီပစုံနဲ့ဟိုအစူရင်းမရအောင်လားဆိုရတယ်ဒါပေမဲ့ပို့ခက်တယ်ဟိုဒီလောက်အချိန်ကြာကြီးလို့မရအောင်စုံနေဦးမှာခဏအတွင်းမှာမိအောင်အဲ့မှာဟာကြတော့တော်တော်လေးကိုဟိုပညာသားပါတယ်ပေါ့လေအသေးစိတ်ထဲသူကဒီဘောတရားကိုမိအောင်ဆိုတော့ညတော့ရည်သေးမှာကအဓိကကတော့အစိုးရင်းဒီ dry method ပေါ့နော်ပြီးရင် wash method ပေါ့နော် wet in wet wash လို့ခေါ်တာပေါ့နော်အစိုးရင်းဒီ method ရှိတယ်အဲ့နှစ်ခုပေါင်းရတဲ့ dry and wash method ရှိတယ်ပြီးလို့ချင်း watercolorဟိုဟိုနော်အဲ့ method တွေ treatment တွေပေါ့ပြီးရင် watercolor နဲ့ပတ်သက်တဲ့အခြား method တွေလည်းရှိသေးတယ်ပေါ့နော်ပြီးရင် watercolor technique တွေရှိမယ်ပေါ့နော်အဲ့တော့အဲ့ဒါတွေကိုဗာနဲ့ပြန်ပေါင်းစပ်လဲတော့ theory ပေါ့ theory ဆိုတာအကြောင်း theory ရှိတယ်အနုယင်တွေသဘောကျ drawing သဘောတွေရှိတယ်မနေ့ကပြောခဲ့တယ်ပဲ theory ဆိုတာကတော့ medium နဲ့မဆိုင်ဘူးရေသေးရေးသီသေးရေး theory သဘောတရားအလင်းပေါင်းသဘောအနုယင်သဘောအယောင်သဘောအနီးဝေးသဘောဒါတွေကိုကဟိုတွက်ချက်တက်ရမယ်နားလည်ရမယ် theory တွေသိရမယ်ခုန medium သဘောတွေသိရမယ် medium နောက်ပြီးဒါ subject ပေါ့နော်ဒါပဇွန်ဆိုရင်ဒီပဇွန်ဒုက္ခဘယ်လိုတိုက်ချမိအောင်ရေးရမလဲကိုယ်ဒီမှာနော်ဆရာဒီမှာဟိုလေးထည့်မယ် crimson လေးလေးထည့် crimson လေးအညိုလေးနဲ့နောက်ဒီမှာဆိုအပီးလေးကိုဒီထိတ်ကဒီမှာအညူလေးနဲ့ပြီးရင်ဒီမှာနည်းနည်းလေးမယမ်းလေးနဲ့ရောမှာအလင်းကိုပြောတော့ကာလာကတော့ဒီကဒီမှာတော့တော်တော်စုံတာပေါ့ဆိုတော့နည်းနည်းလေးကီးကာလာလောက်ပဲရေးပြလို့ရမှာနော်ဒီကကီးဒီလောက်ပဲဖန်လို့ရမှာအော်ထရမ်ဒီမှာအော်ထရမ်လေးနည်းနည်းသွားမှာကဲပထမနှစ်ကောင်ပဲပြီးတယ်မာတို့အစိမ့်ဘက်ကိုပါပြန်ရောဒီမှာဟွာလေးဟွာလေးပြန်ထည့်ခုနဆက်ဆက်ဂရင်းလေးအကျန်တဲ့နေဟာတွေကျန်အောင်တော်တော်လေးဂူးဆက်ရဒီဘက်မှာကြာခုနလာနာဒီမှာဒါခရင်စင်လေးဆရာကျွန်တော်တို့ဒီမှာ line မကောင်းနေလို့ဆရာဒီညอ๋อไอ้อมยูพี่มาวิดีโอรีคอร์ดิ้งไปเปลี่ยนจี้เลยนะเดี๋ยวตรีอ่ะลูกเดี๋ยวรีคอร์ดิ้งนี่ลงท่าแล้วอะไรอ่ะเปลี่ยนจี้ลูกอ่ะต่อไปดิเสียหินเลยยีปะเมตุเลยงาหินอตงไล่ขึ้นตาตีเปลี่ยนหินเลยเออเสียแหล่บ่ว่ะตะแซมมาจี้ได้อ่ะโอ๋ဝင်ไล่ถั่วไล่เปลี่ยนเลยเอมาเอมาวิดีโอไฟล์เปลี่ยนจี้ละเสียก็ตะเมนกะอผู่ต้องเสียจ้าละจ้าละจ้าละไอ้ปู่มาก็อผู่ต้องน่ะโอ๋เนเน่ปะละบ่เลยเออแล้วยิงคิกก็ดิแมกกาซีนตีอุปอตวินตีอุปโหดิมาอะญาต้องจี้ละปินเน่မင်းနဲ့ဝတ္တကလန်ရေးတယ်ဝတ္တကလန်အဖြူရောရေးတယ်သူမြန်တာကိုအမားခံတာပေါ့နော အဲ့တော့ဒီမှာနော်ဒါဆိုတော့
အကြံမြင်ပေါ့နော်ဒီမှာပြန်လာလေးတွေကနည်းနည်းလောက်အောင်မယ်သေးသေးကပြီးရင်ပြန်ဟိုပြန်ပြီးတော့ဟိုပြန်ချိန်ရမှာဒီဘက်ကကောင်ကြတော့နည်းနည်းလေးအယောင်ဖြော့သွားကောင်လည်းသေးသွားနော်ဒီဘက်ကနှစ်ကောင်တော့ရှည်ရပေါ့နော်နော်ပြန်9နာရီခွဲခဏနေနဲ့အဆုံးတက်လိုက်ပါတော့ဒီမှာရေလိုကလေးနဲ့ဗန်စီယနာလေးနဲ့နည်းနည်းရောခပ်ပါးပါးလေးပေါ့လေကွာကြည်ကြည်လေးဆိုတော့ဒီသေးမှာတော့အဖြူမတုံးတဲ့ခါကြတော့အကြောင်းရေများများနဲ့အနင်းကိုပြောသူပဲဟိုကဟိုအတန်နေမပြောက်ပါသေးနဲ့ပဲဆိုတော့ဟုတ်တယ်ဆရာဇူဇူကတော်တော်ဆိုးနေတာခုရဲ့ပိုင်းဟုတ်တယ်ဒီမှာကိုယ်ကိုရိုက်တဲ့ပုံလည်းမရဘူးဒီမှာကြားရတယ်ပဲကြားတော့နည်းနည်းမယံလေးပေါ့နော်မယံပြောကဲဆရာနေ့ရပေါင်း9နာရီလောက်တော့ဒါကြည့်ရပြီပေါ့နော်ဒီပုံလေးကြည့်လိုက်ရတော်တော်တန်သွားပြီဆရာအဲ့ဒီဘုံမှာပစံပုံကြီးအိမ်မှာအကြီးကြီးချိန်တာပေါ့ဟုတ်ဆရာအဲ့ရေးမလို့ကောကုံညံပုံညံကောက်နေပြီဆရာနေ့ဆရာအွန်လိုင်းနေတင်ပေးတာနော်ဟိုဗျဟိုအကောင့်ဟို page မှာဟုတ်ဆရာတွေ့တယ်ဗျいやあくすれら75ラセサイもうもうだ76ああそうや。とはジャーサイベねね記で。ああ。だはれไอ้ボハンアーティストペーパーれ。ほミニアティアティアれほ。いやだだけどとはほほワタカラペッそうろとはアウトウェイバイ突然ボボビアイバイもるとはダウンにもこうコーネ割ったら。ဆိုတော့ပြီးမှဟိုကလေဟိုကဖြုတ်ယုံမယ်။ဒါဆရာအော်ဒိုထွက်ဖို့ဆိုပြီးတိန်းလာတာ2020ကျလပိုင်းเนี่ยအခုတော့သူပလတ်စတိတ်နဲ့တော့သူကဟိုလေးဆုပ်ပြီးပိတ်ထားတာဆိုတော့တော်တော်ပါကင်ကတော့ကောင်းပါအဲ့တော့မဖြစ်ဘူးလို့ငါဒါလည်းရေးပလိုက်မှဖြစ်မယ်လို့တော်ကြဘယ်တော့အော်ဒိုထွက်မှမသိဘူး။အော်ဒိုထွက်ဖို့တိန်းလာတဲ့ဟာလေးနော်နော်ခေကောင်းတော့မှပြန်ဝဲတာပေါ့လောတယ်တော့ကြီးပြစ်လိုက်မယ်ဆိုတော့ညာနေစဟိုကိုမဟိုကြီးပြဝဲပြကိုအောင်ယူပြနောက်ဆိုင်လေး50လေးရှိအောင်လေကိုစိတ်ထဲမှာမလုံကြုံလို့ခံစားကျွန်တော်တို့ရေးပြဆိုတဲ့အရွက်တွေရာနဲ့ချီဝဲတာကဟိုမတော်ဘူးနည်းနည်းတွန့်မနေအောင်လို့လေရေးတဲ့ခါကျဒီမှာဒီမှာကျတော့အကြောင်းဖြောခတ်ပါပါလိမ့်နော်ဒီမှာကျတော့ခုနအပြားလေးပြလေးဝင်မယ်ဒီမှာကြာခုနအရေလောကလေးပဲဖန်စီယနာလေးနည်းနည်းတဲ့သူအကြောင်းလေးကိုဒီမှာ complimentary သိပ်မထည့်နဲ့ဘူးအကြောင်းလေးကသူကကြည်ကြည်လေးဖြစ်အောင်ဆိုတော့ဒီပုံကဆိုဖေးထူသွားရင်ပြက်မယ်ထင်တယ်ဆင်းဟမ်ဒီပုံကဆေးထူသွားရင်ပြက်မယ်ထင်တယ်ဟုတ်တယ်ဟုတ်တယ်သူကလည်းနည်းနည်းလေးဟိုပေါ်ဒီလိုအဖြစ်အောင်တော့သတိထားရေးရတယ်။အဲငါဟင်းဖီပြန်ဟင်းနဲ့ရေးပြပါဦးနော်ချက်ပြီးသားပေါ့ဒါကတော့သားယုံမယ်။ဟုတ်ကဲ့ပါဆရာ။ဟိုတချို့ဟာကြီးလဲဆရာကလေအဲ့လိုပေါ့။ငါဟင်းဖီပြန်ဟင်းဆိုလဲအိန္ဒိယပကြီးဆရာတောက်ကြီးတာတွေ့ပြီးတော့လေ။အဲသဘောကျအိငါလဲရေးကြည့်အောင်မယ်အခုကြီးတော့မရေးဖြစ်တယ်ဒီတင်တန်းမှာရေးပြအောင်
I never lose me, yam, a young, you may bully, a little boy, yama, a little lady, or she had a good young woman. Yeah, you eat her topily, the dog, the mushy is here. Behind it? Oh, see, I eat her a full tank day, calmly. Oh, okay. Family is down, down. Oh, there, okay. And I don't see, now, I couldn't see, I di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 dn't see, ครูจ๋าๆหาเลยนะว่าขึ้นมาป่ะอายุปัญญายามาป่ะโหง้าโจ้พี่ฉะดาเลยแกสีเปลี่ยนวินอีนะเอ้านั่นๆซ้าจินลองยีเปียมะเนาะโอเคป่ะเสี่ยโหอนุปัญญาตัวเราโหเสี่ยอเมียเปียวป่ะอายุมันพั่วแล้วจี้ได้ตัวอายุมาซ้าเสี่ยตัวแล้วซ้าจินลองป่ะเนาะตั้วเสี่ยตัวแล้ว ชูเงินตัวจีนลาอ๋อปอนะสิทธิ์แท้มาไอ้เท่ยกตัวได้ว่าปอนะโหยุ่งเชิงงานกาจีนตัวตะเกียกกองเนี่ยกาปอนะแต่เต็นนี่ตัวกาจีนแต่กูว่าไอ้เท่มากูว่าซีเมียวว่าล่ะนี่นะกูไปตะเกียกผิดนี่ตัวแล้วอนุปัญญาเนี่ยอันนี้ได้แต่ปอนะมายาเนาะดิเลยเสียซ่าล่ะเสียซ่าก็ตะเกียกไม่ห่มมันดีๆนี่เข้าได้มั้ยไอ้ เออโยเชนนี่จี้ไปตัวบ่เสี่ยวแล้วผิดตาตะชู่กาจี้ฮ่าใส่แท้มาตะแกวันเนี่ยไปเนี่ยอีสู่ล่ะแต่ถ้าตะแกถ้าอนุปัญญาเลยสอนอาเว้ยเลยเนาะตะแกไม่ห่มมันดีเลยเนาะอนุปัญญาตัวแกอตุปัญญาอาร์ติสอิมิเตชั่นตัวตะปลีตัวก็เปล่าแกแล้วนะตัวๆกรีกแกเนี่ยอนุปัญญาตัวอตุปัญญาเว้ยแต่อำ่แม้นี่อตุเว้ยเลยอตุมันดีๆแน่โหเนาะ กูอ่ะดีบ่มาคั่นซ่าล่ะเว้ยนี่เนาะเอ้อเดี๋ยวเสียขนาดยัดไล่ได้มั้ยเนาะเนเรดมายัดเอาอย่างนี้คั่นไล่ดีบ่งี้ปี้อย่างนี้มั้ยตอนนั้นสั่นๆหน่อยโทรไปเลยเดี๋ยวมา เสียเสียว่านี่ขนาดนี้ยัดไล่แล้วเสียเมสิกาวน่ะเนาะเสียญาโอเสียยาวนี่ปะมาตัวเสียเมสิก็กาวน่ะเสียโหญ่แม่นเลยตึกบาวาดีกรีไม่มีเอาเตียะ 20 ใบชื่อเลยอวีอ่ะไม่รู้อวีกาวน่ะเฮาเสียนี้อ่ะเลยเตียะ 20 ဟုတ်တယ်ဆရာကျမ်းမာဖို့အဓိကဆရာဒီချိန်မှာကျမ်းမာနေတာကဟုတ်တယ်နေလို့ဘူးကမဟုတ်ဘူးဆရာကျမ်းမာဖို့နော်ကိုယ်ကလည်းနောက်ပြီးတော့စိတ်ထဲမကြဘူးပေါ့အဲ့တော့ကိုကဟုတ်ဆရာကိုယုံကြည်ရကိုပညာငါအဲ့တော့ငါသူများတွေငါတိတယ်များများမျှဝေမယ်ဦးနေများကြီးမယ်ခုနစာရေးတယ်ပကြီးတွေရေးတယ်ပကြီးတွေတင်တယ်ကိုယုံကြည်တဲ့ဘာသာတရားအလုပ်လေးတွေလုပ်တယ်ဒီလိုနဲ့2024ခုဖြတ်ကြပါမယ်စိ
ဟိုဆရာဟိုဒီတင်တဲ့သူတွေတအားများပြီးတော့ဟိုတကယ်အနှစ်သာရပေးနိုင်တာဆရာကြီးကအားများပါဆရာဆရာတို့ပညာရှင်တွေတအားလေးဟိုပြန်ဝေပေးပါမယ်ဆရာပညာအစစ်မှန်လေးတွေမတင်ဩပါဆရာဟုတ်ဟုတ်ဆရာဟိုလုပ်ပေးပါမယ်နော်နောက်လာလည်းတင်ပေးပါမယ်စနေတွေငွေနှစ်ရက်တည်းဟုတ်ကျေးဇူးတင်ပါတယ်ဆရာဆရာဟိုဝါလီပေါ့နော်တပတ်နှစ်ရက်တော့ပို့ပါပါလီပေါ့နော် เสียแล้วไอ้อะมาเฉยอ่ะเสียไทยโหมณีเยอะหัวอลุกกูเลยเสียมาณเสร็จ4หน่อยไม่หลอกลุกขึ้นน่ะอย่าเมียอ่ะพอมาอ้าอ๋อนี่ณโมเลยเนี่ยดีนี่บาลุกมั้ยตัวตั๊กแก่ทายไอ้อ่ะอกုံลงเสียปี้อ๋องลุกเออณตะณีตาจีมันแจ่บ่ดีนี่เสียเสียดีนี่หัวด้วยอีเมลปุ้มมั้ยเนาะเสียดีนี่ลุกเสียได้อะเมียอีหัวลุกเสียได้อกုံลง ဒီကားလေးဟိုပို့ပြရှိတာပို့မယ်။ပြအောက်လိုင်းကောက်မယ်ဒီနေ့တက်ကက်တွေအကုန်ပြီးပါတယ်ဗျ။ဟိုဆရာအဲ့အနော်လေးရေးလာတာရှိလာစက်တင်ဘာ6ရက်နေ့ဆိုတနည်းပြည့်တနည်းပြည့်မှာတော့ငါအပိုင်း60တော်တော့ပြအောင်လို့စူးစမ်းကြည့်မယ်လို့အဲ့လိုပေါ့နော်။တက်ကက်လေးတော့ထားပြီးတော့လုပ်နာပါ။
ဒီမှာဒီမှာဟိုလိမ္မော်လေးနည်းနည်းထဲဟိုနဲ့ဗန်စီယာနာနဲ့လိမ္မော်လေးကြောရတာဟာလေအဲ့တော့ရေးပြခဲ့တဲ့ဆက်ပြက်လေးပေါ့ခုနပြောလို့မြင်ခဲ့တဲ့ဟာလေးတွေပေါ့နော်အဲ့ဒါလေးတွေဘယ်လိုရေးတယ်ပေါ့ဟိုဒီလိုရေးပါလားခုနလိုပေါ့အဲ့လဲရေးကြည့်မယ်အဲ့လိုစိတ်လေးဖြစ်လာအောင်ပေါ့ဆရာရဲ့တောင်းပေါ့ဆရာရဲ့တောင်းပါလေးစစ်သင်ကြားတဲ့ဒီကစိတ်ကူးညံကိုမြူးတက်လာအောင်အဲ့လိုကိုမြူးကျင်လာအောင်နီးပြီးလမ်းပြအော်ဒီလိုလောက်ပါလားငါလဲလောက်ကြည့်မယ်ဒါကဒီလိုရှိတယ်ဒီမှာကြာတော့သူကနည်းနည်းလေးအဲ့ဒီမော်ဘက်လေးပါ။ဒါဆိုရင်လည်းပုံစံလေးကောင်တော့အကျန်းတော့ပြီးသွားပါ။ဒီဘက်ကြာတော့ခုနအပြာလေးနဲ့အပြာလေးနဲ့နည်းနည်းလေးမြေဒီပုံတစ်ပုံပြီးအောက်လိုင်းကောက်တယ်။နော်ဗီဒီယိုဖိုင်နေတင်တယ်ညာဒီညာလည်းဗီဒီယိုဖိုင်တပတ်ဆရာ7နှစ်ခွဲမှကြည့်တယ် MP4 ပြောင်းတာစောင်းနှစ်နှစ်ခွဲတင်တယ်နှစ်နှစ်ခွဲပြန်စောင်းတာလေဘော MP4 ပြောင်းနေဟာကွန်ဗာတင်းလုပ်တာဒီညာဒါနိုင်ညာလုပ်သွားမှာပါနော်လုပ်နိုင်မလားโอเคครับเนาะเสี่ยรู้จําเนียนเลยนะจําเนียนเลย